ອາຫານນຳໂລກນີ້ ຕ້ອງຍົກໃຫ້ເມນູນີ້ເປັນເມນູເວົ້າພື້ນຄົນອັນດັບໜຶ່ງເລີຍໄດ໋. ຈັບກຸມລວມຕົວ ເພື່ອມີວັດຖຸດິບເຕີ ເອົາມາລວມດຽວ ກໍໃຫ້ເກີດເປັນເມນູນີ້ຂຶ້ນມາ. ມັນມາອີກແລ້ວ ຫາກິນນຳຂີ້ຕາໄຟ. ມື້ນີ້ຊິພາມາເຮັດເມນູເບສິກເບສິກ ທີ່ຊື່ວ່າຕຳໝາກຫຸ່ງຫັ້ນນາ. ມາເບິ່ງວັດຖຸດິບເລີຍ. ອັນດັບແລກຫຼັກໆເລີຍ ກະຊິເປັນໝາກຫຸ່ງໄດ໋. ອັນນີ້ເອົາມາຍຳ ອັນອື່ນກໍຕາມນຳທາດຫັ້ນເລີຍເດີເນາະ. ເລີ່ມຈາກການເອົາໝາກເຜັດລົງໄປນຳຄົກ ກະທຽມ ນ້ຳຕານພ້ອມໄດ໋ນ້ອງເອີຍ ຜົງນົວຫັ້ນນາ ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍ. ເອົາລົງໄປແລ້ວ ຍ່ອງມັນລົງເທື່ອດຽວນຳຄົກ ບໍ່ຕ້ອງໃຫ້ມັນແຫຼກປານຫັ້ນໄດ໋. ຕໍ່ໄປກໍນະໃສ່ໝາກເຂືອຂົນ ໝາກເຂືອສົ້ມ ຕາມດ້ວຍໝາກນາວນະຄັບ. ສິ່ງທີ່ຂາດບໍ່ໄດ້ເລີຍ ເອົາກະປູມາບີບ ໂຍນດຶກລົງໄປເລີຍ ຕາມດ້ວຍປາແດກນະຄັບ ໃສ່ລົງໄປເລີຍ ຈັ່ງນົວໆຫັ້ນນາ. ໃສ່ຄົບແລ້ວ ຍອກມັນລົງບາດນີ້ເນາະ ເອົາຈົນສູ່ຢ່າງສູ່ແນວ ມັນເຂົ້າດຽວຈຸບເຈຍແຫຼະນ້ອງເອີຍ. ແລ້ວເອົາເສັ້ນໝາກຫຸ່ງທີ່ຕາເຮົາຍຳຫັ້ນ ດຶກລົງໄປໂຄເລ ໂຄເລ ໂຄເລ ຈົນມັນອອກມາແບບນີ້ຫັ້ນນາ. ໜ້າຕາກໍຊິອອກມາປະມານນີ້ ຕາຈັງເບີຢູ່ແຕ່ເຈົ້າວ່າ. ໂອ້ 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 ລືມອີກຢ່າງໜຶ່ງໄອ້ນ້ອງເອີຍ ເບີກະທຽມຫັ້ນນາ ຊອຍເປັນທ່ອນໆ ດຶກລົງໄປຄົນເທື່ອດຽວກັບໝາກຫຸ່ງ ແລ້ວຕັກໃສ່ຈານເລີຍໄດ໋ໄອ້ນ້ອງເອີຍ. ໜ້າຕາກໍຊິອອກມາປະມານນີ້ຫັ້ນນາ. ເປັນແນວເລີກັບເມນູຕຳໝາກຫຸ່ງ ມັນກໍເປັນຕາກິນຢູ່ແຕ່ເຈົ້າວ່າ. ຄັນມັກກໍກົດໄລ ກົດແຊ ກົດຫົວໃຈໄວ້ໃຫ້ເດີ. ແກ້ມກໍນະບໍ່ມີແຕ່ຫຼາຍ ໄປເດັດເອົາຜັກອີເສີມຢູ່ທາງຂ້າງເຮືອນຫັ້ນແຫຼະ ມາກັບເດີນ້ອງເດີ. ສຸດທ້າຍນີ້ກໍບໍ່ມີເຕີນຳເວົ້າອີກຕາມເຄີຍ ນອກຈາກຄຳວ່າ ມາເດີກິນເຂົ້າ.